ວ່ານອນຕົວະ ບໍ່ມີວຽກ. ນອນຖ້າ ຖ້າເວລາ. ນີ້ຄົນຄຸຍໂທລະສັບຢູ່ນີ້ກໍໄດ້. ຮະ? ໂອ້ຍ ເພື່ອຊິໄດ້ຄຸຍເນາະ ຜູ້ໃດກໍໄດ້. ເອີ ຕັ້ງໜ້າຕັ້ງຕາລໍມື້ໄດ້ຫຼິ້ນໂທລະສັບແລ້ວແຕ່ລະຄົນ. ບາດນີ້ກໍໄດ້ສອງມື້ຕິດບໍ່ບາດນີ້? ແມ່ນ ມື້ອື່ນກໍຊິໄດ້ຫຼິ້ນອີກຮອບໜຶ່ງ. ອ້າວ ຫັນໄປທາງໃດຄືອັນນັ້ນແທ້ວະ? ໂອ້ຍ ເຫຼື້ອມຕາ ຫັນໃສ່ແດດ. ກໍຈັ່ງວ່ານັ້ນແຫຼະ ມັນ ພຸ້ນໄປຮົ່ມພຸ້ນ ຕາລາງເຮືອນ. ຫາໝ່ອງນັ້ນກ່ອນ ເປັນແນວໃດ? ເປັນແນວໃດແລ້ວ ບໍ່ມີເງິນຊື້ຂະໜົມແລ້ວນີ້ນະ. ເອີ ຍັງ 45 ບາດໜຶ່ງໃນບັນຊີ. ບໍ່ຕ້ອງກິນດອກ ອົດເອົາ ໃຫຍ່ແລ້ວ. ອົດເອົາ ຕູ້ບິດວ່າໃຫຍ່ແລ້ວ. ກິນຂະໜົມປານເດັກນ້ອຍຫຼາຍ. ຢາກກິນນ້ຳນີ້ ຊິລົງໄປຊື້ນ້ຳມາກິນຢູ່. A47. ອັນ ຍັງເງິນຢູ່ 40 ກວ່າບາດຕິ? ບໍ່ມີບໍ່ຈັກຮ້ອຍ ໂອນໃຫ້ແດ່ ພໍໄດ້ຊື້ແນວກິນ. ພຸ້ນແຫຼະ ລົງຄລິບພຸ້ນແຫຼະ. ລົງຄລິບໄດ້ ຍັງໂອນມາໃຫ້ກໍໄດ້. ບໍ່ໜາວບໍ່ທາງພຸ້ນ? ຈັກອົງສາຢູ່ທາງບ້ານ ຈັກອົງສາ? ໂອ້ ຈັກລະ ໜາວເປັນອາທິດ ສອງອາທິດແລ້ວ. ບໍ່? ໂອ້ ມື້ວານນີ້ໜາວຄັກຢູ່ນີ້. ນັ້ນ. ຢ່າໄປຖາມອົງສາບິກ ຖາມ ໜາວ ໜາວຄືກັນນັ້ນແຫຼະ ຢູ່ນີ້ກໍໜາວ. ອົງສາຫົວງອກວ່າຊິ. ທົດສອບຮ່າງກາຍ ເສື້ອແຂນຍາວກໍບໍ່ໄດ້ໃສ່ ເອີຍ ຄາງກະໄຕສັ່ນວ່າຊັ້ນ ຂີ້ສົມແຕກເບິດນະມື້ນີ້. ມີການທົດສອບຕິ? ເອົາ ກໍເທສທຸກວັນເສົາແຫຼະ. ບໍ່? ຍາມມື້ຄືນເດ້ຊັ້ນ ຜ້າຫົ່ມກໍແຮ່ງຜືນດຽວເຂົາຫຼໍໜຶ່ງຕິ? ໃສ່ເສື້ອແຂນຍາວນຳຫັ້ນແຫຼະ. ເອີ ບໍ່ໃສ່ເສື້ອແຂນຍາວນຳບໍ່ໄດ້ແລ້ວ. ຂອງໃຊ້ກໍໄປເບີກມາໃຊ້ຢູ່ບໍ່ ຫຼານສົ່ງໄປໃຫ້ນະ? ໂອ້ ຝາກໄປໃຫ້ນະ. ຢູ່ໃສ? ເອົາ ກໍເປັນແປ້ງ ເປັນຜົງ ເປັນຫຍັງນີ້ລະ. ຈະໄປຕັ້ງແຕ່ຮອບແລກນະ. ເອີ. ບໍ່. ເອົາ ເກົ່າກໍຍັງໃຊ້ບໍ່ເບິດຢູ່. ເອົາໄປໄວ້ຫຍັງໂດນ ມັນມີລູກກິ້ງມີຫຍັງຢູ່ເດ້ ທີ່ໄປຮອບແລກຫະ. ໂອ້ຍ ຢູ່ນີ້ຍັງໃຊ້ບໍ່ເບິດຢູ່. ບໍ່? ຖົງເທົ້າເດ້? ຖົງເທົ້າຊັກແລ້ວມື້ວານນີ້. ມີຈັກຄູ່ທັງເບິດຫະ? ບໍ່ຮູ້ ຫຼາຍຢູ່. ຊື້ໄປໃຫ້ກໍສາມຄູ່ ອັນທີ່ຊື້ໄປນະມັນໜາຢູ່. ມັນນຸ້ມກວ່າຢູ່ ໃສ່ຢູ່ນີ້ກໍໄດ້. ເອີ ສາມຄູ່ 100 ເວີຍເນາະ ເຂົາວ່າແບບນີ້ລະ ເອົາໄປໃສ່ກັບຄອມແບັດ ເຂົາວ່າຮ້ານເຂົາ ເຂົາຮູ້ຈັກເດ້ ເຂົາເລືອກໃຫ້ເອງ. ເອີ ໄຟດັບຫວາ ຜູ້ໃດຖອດອອກ? ເອີ ເຂົາຖອດປລັກອອກ. ເອົາ ຜູ້ໃດຖອດ? ໝູ່. ຖອດອອກເຮັດຫຍັງລະ? ຖອດອອກກໍບໍ່ໄດ້ຊາດແບັດແລ້ວ. ດຶງໄປອີກ ດຶງໄປອີກ ມັນຍາວຢູ່ບໍ່ແມ່ນບໍ່ປລັກ? ກໍສຽບພ່ວງນຳກັນລະຫວາ ມັນອັນນັ້ນກະ. ເອີ ກໍພ່ວງກັນຢູ່ນີ້ລະ. ຮູມັນມີໜ້ອຍກະ. ມື້ໃດຊິໄດ້ໄປເດີນປ່ານະ? ບໍ່ ປ່ຽນໄປເປັນວັນທີ 9 ແລ້ວແມ່ນບໍ່? ວັນທີ 8 ວັນທີ 9. ບໍ່ ຕອນແລກຄືວ່າວັນທີ 4 ວັນທີ 10 ລະ ສອງມື້. ເອີ ໂອ້ ເດີນປ່າບາດນີ້ແຕ່ໜັກເກີບກໍພໍແຮງລະເນາະ. ຮະ? ເມຍຫຍັງແມ່ກູ. ທາໜ້າດຳຢູ່ບໍ່ບິກ? ທາແລ້ວເນາະ ພາງໜ້າ. ເຫັນເຂົາລົງໃນຕິກຕັອກດອກວ່າ ເດີນປ່າ ພາກັນທາໜ້າດຳປື້ໆ. ຕ້ອງພາງແລ້ວເນາະ. ເອົາໄວ້ແຕ່ລູກກະຕາແຫຼະຕິ. ໄປເດີນປ່າອັນຂອງແທ້ເລີຍບໍ່? ກິນເຂົ້າເຊົ້າກັບຫຍັງ? ແກງຈືດ. ແກງຈືດອີກແລ້ວ. ແກງຈືດແຕ່ເຊົ້າເລີຍບໍ່? ແມ່ນ ແລ້ວທ່ຽງນີ້ກໍ ໂອ້ຍ ກິນຫຼາຍບໍ່ໄດ້ລະ. ເປັນຫຍັງ? ຮະ ໂອ້ຍ ກິນອີ່ມຫຼາຍ ຄູໃຫ້ກິນເຂົ້າໃຫ້ເບິດຖາດແລ້ວ. ບຸ້ຍ ເພິ່ນຕັກໃຫ້ຫຼາຍບໍ່? ກິນບໍ່ເບິດບໍ່ໄດ້ແລ້ວເນາະ. ຕັກໃຫ້ສ່ຳໃດກໍຕ້ອງກິນເບິດສ່ຳນັ້ນລະວະ. ເຂົາເຈົ້າຢ້ຽມຍາດບໍ່ມື້ນີ້? ແມ່ນ ໆ. ມີຄົນໄປຢູ່ບໍ່ລະ? ມີຢູ່. ມີແຕ່ບໍ່ຫຼາຍຄືເກົ່າແຫຼະເນາະ. ກິນເຂົ້າເຊົ້າກັບແກງໜໍ່ໄມ້ທາງນີ້ກໍໄດ້. ຢາກຢູ່ ຢາກເຂົ້າໜຽວປີ້ງໄກ່ແລ້ວນີ້ ບໍ່ມີໝ່ອງຊິຊື້. ຂ້າງໃນເຂົາບໍ່ໄດ້ປີ້ງຂາຍບໍ່? ບໍ່ມີແລ້ວ. ຫາຍາກຄືວ່າແລ້ວ. ອົດເອົາ ຖ້າມາກິນບ້ານພຸ້ນແຫຼະ. ເອີ ມ້ຽນກາງເວັນນະ ຕົ້ມ ຫຍັງ? ຫຍັງບັກບິກຫວາ? ຕົ້ມງູສາຫັ້ນນະ. ຕົ້ມໝູ? ງູສາ ງູສາ. ໄດ້ມາໃສອີກ? ຫ້ວຍ ບໍ່ໄດ້ມາໃສ ມອກເອົາຢູ່ນີ້ລະ ນັ່ງຢູ່ນີ້ລະ ເວົ້າຫຍອກລຸງໄຊ. ບໍ່ ໃສຫ້ອງຂ້ອຍເປັນຈັ່ງໃດ ໄປເບິ່ງດູໃນຫ້ອງນະ. ຫ້ວຍ ມັນຊິເປັນອີ່ຫຍັງ ກໍຢູ່ຄືເກົ່າ. ໄປເບິ່ງເຮັດຫຍັງ? ລັອກ ໄດ້ທຳຄວາມສະອາດໄວ້ໃຫ້ຢູ່ບໍ່? ລັອກໄວ້ບໍ່? ໂອ້ຍ ລັອກໄວ້ຢູ່. ຫ້ວຍ ກໍທຳຄວາມສະອາດແຫຼະ ປັດຍັກໃຫຍ່ ປັດອີ່ຫຍັງລົງເບິດແຫຼະ ເຈົ້າຂອງຢູ່ມີແຕ່ຍັກໃຫຍ່. ຂີ້ຄ້ານເນາະ. ເອີຍ ຊັກແຕ່ຜ້າປູທີ່ນອນ ປູໄວ້ລະ ບໍ່ທັນໄດ້ເກັບຢູ່ ຜ້າປູທີ່ນອນກໍໄດ້. ເອີ ຂ້ອຍໄປຈັ່ງປູ ຂ້ອຍເມືອຈັ່ງປູ. ປູໄວ້ມັນກໍຊິຝຸ່ນ ກໍເລີຍປະໄວ້ຫັ້ນເລີຍ. ເລາະໆ ຊິມາພຸ້ນລະ ຈັ່ງຊິເກັບຊັກ. ໂອ້ ໜາວຫຼາຍມື້ຕິດຕໍ່ແລ້ວ. 30 ມື້ 20 ກວ່າມື້ ໄດ້ເມືອແລ້ວລະ. ໂອ້ນະ ເບິ່ຍ ນັບມື້ຢ່າງເນາະ ນັບມື້ຖ້າຂະໜາດເນາະ. ກໍບໍ່ລະ ກໍບໍ່ລະວ່າຊັ້ນ. ກໍວັນທີ 30 ບໍ່ແມ່ນບໍ່? 30 ທັນວາບໍ່ ເຂົາໃຫ້ມາ? ບໍ່ແນ່ ອາດຈະວັນທີ 28 29 ກໍໄດ້. ບໍ່ ແລ້ວແຕ່ສະຖານະການຄືວ່າລະ. ຝຶກແລ້ວພຸ້ນລະວະ. ຊິເປັນຫຍັງ? ຈັກແລ້ວ ໄປເອົາຊີວິດໄປສ່ຽງກັບນ້ຳພໍສອງຂັນໄດ້ທາງນີ້. ຫ້ວຍ ບໍ່ແມ່ນເຂົາຢືນຄຸມຢູ່ຫັ້ນບໍ່? ຜູ້ຄຸມກໍໄດ້. ບໍ່ລະ. ອາບຍາມແລງເທື່ອດຽວຕິ? ໄດ້ແກ້ຫຳອາບຢູ່ບໍ່ບິກ? ຮະ? ຮະ? ໄດ້ແກ້ຫຳອາບຢູ່ບໍ່ນ້ຳນັ້ນ? ເອີ ກໍແກ້ແລ້ວເນາະ. ໂອ້ຍ ຍາມໜາວຫຳຫົດເຂົ້າເບິດແລ້ວເນາະ. ເຂົາບໍ່ໃຫ້ໃສ່ສົ້ງອາບເລີຍຕິ? ບໍ່ ບໍ່ແມ່ນມັນ ບໍ່ແມ່ນມັນຫົດຕໍ່ຍໍຢູ່ບໍ່? ກໍບໍ່ແຫຼະ ມັນກໍຫົດຕົວຍາມໜາວເນາະ. ເອົ້າ ບັດເກີບບູດມັນຄືແຂງແທ້ ຊະມັນຖືກຄວາມໜາວນີ້. ເວົ້າໄປເຈົ້າກໍໄດ້. ຫັ້ນ ບໍ່ເວົ້າຈັ່ງໃດກໍອີ່ຫຼີຫັ້ນແຫຼະ. ແລ້ວຄ້າງໄຟຕະຫຼອດກ່ອນຊິໃສ່ນະ ມັນຈັ່ງອ່ອນນັ້ນ. ດັງໄຟກໍບໍ່ໄດ້ຢູ່ນີ້. ຫ້ວຍ ມັນກໍບໍ່ໄດ້ເນາະເພິ່ນນີ້. ແລ່ນອອກກຳລັງຕົວ ຮ່າງກາຍມັນອົບອຸ່ນ. ເອີຍ ບໍ່ຕ້ອງໃຊ້ດອກ ບໍ່ມີວຽກມີງານຫຍັງດອກ. ເຂົ້າເຮົາກໍມີໃຫ້ກິນຢູ່. ເອີ ບໍ່ສະໝັກເນັດກໍບໍ່ມີເນັດຫຼິ້ນ. ໂອ້ຍ ສະໝັກ ປ່ຽນເປັນເດືອນລະ 200 ເອົາ. ພຸ້ນລະ ມື້ເມືອພຸ້ນລະ ຍັງຊິໄປປ່ຽນຊິມໃໝ່. ມັນແພງໂພດ ແມ່ວ່າເດືອນລະ 300. ດຽວຈັ່ງໃດລົງໄປແລ້ວຄຸຍກັບແມ່ແລ້ວ. ຍັງບໍ່ມີເງິນຈັກບາດດອກ. ເປັນເອີຍ ຢາກໂດນັດຢູ່ບໍ່ເອີຍ? ເປັນເອີຍ ຢາກໂດນັດບໍ່ຄັບ? ດຽວໂທຫາໃໝ່. ເອີ ເຂົາໃຫ້ຖືຈັກໂມງບາດນີ້ໂທລະສັບນະ? ຕອນເຊົ້າຮອດຕອນທ່ຽງ ຕອນທ່ຽງກະເກັບໄວ້ໄປກິນເຂົ້າມາ ແລ້ວກະໜ້າຈະແຈກຕໍ່ຮອດບ່າຍ 3. ຢ່າວ່າເດ້ ຊ່ວງບ່າຍ ໂດນຍຶດອີກນະ. ເອີຍ ບໍ່ມີອີກດອກ ຮອບວ່າງຫັ້ນນີ້ມັນແຄ່ຜິດພາດຊື່ໆ. ນັ່ງກໍນັ່ງຄັກແນ່ບໍ່? ໂອ້ຍ ກຳລັງຕັ້ງໃຈກິນສັບປະລົດຢູ່ເນາະ. ໂອ້ນ ຄູມາຂ້າງຫຼັງກໍບໍ່ເຫັນແລ້ວ. ໂດນທຳໂທດເສີຍບໍ່? ຈັກຄົນລະບາດນີ້? A34 A34. ເອົາ ເອົາ ເອົາລະ ເວົ້າຫຼາຍເປືອງເງິນນີ້ ເບິດເງິນນີ້. ເອົາ ເທົ່ານີ້ລະ ບາຍບາຍ ດຽວໂທຫາໃໝ່. ເອີ ເອີ ຢ່າລືມໂອນໃຫ້ເດີ ຈັກ 100 ເດີ. ເອີ ບາຍບາຍ. ເອີ ອ້າວ ທະຫານບໍ່ແມ່ນຍົກໃສ່ຫົວບໍ່?